ମା ଭିକ ଦବ। কিছু କରିବା କଣ ଆଙ୍କ ଘର ତ କେହି ବାହାରୁ ନାହାନ୍ତି। ସେ କରିବା କଣ ହେଇ ଛୁଆଟା ଏଠି ମୋବାଇଲ ଦେଖିବ ଚାଲ ତାକୁ ପିଟିକି କନ୍ଦେଇଦବା ହେଲା। ପିଟିକି କନ୍ଦେଇଦେନେ ତା ମା ବଳେ ବାହାରିକି ଆଇବ। ଚାଲ ଠିକ ଅଛି। ଆଗିଲି ମୋବାଇଲ ଦେ। किए से मो छुआ को कंदे ना किए से बाड़ी पड़े मो छुआ को कंदे लगा किए ए तमे के ए हम छुआ को ମାଦିଟା ଭିକ ମାଦିଟା ଭିକ ମିଳିବ କି? ଭିକ ଯଦି ମାଗିତା ଯେ ମो ଛୁଆ को काई कंदଉतलो छुआ को नै साले ଭିକ मागदा जे ना छुआ चोरी करते आइछो ନା ମା ଛୁଆଟାକୁ ଟିକେ ଗେଲ କରୁතුନି। तमे जदी गेलो को मो छुआ कांदी लागा ना आ ठीक है कि मुझे नष्ट मो छुआ को नै बळे था मुझे ମା ବଡ ଖରା ରହିଛ ବଡ କଷ୍ଟ କରୁଛ ଟିକେ ପାଣି ମାଣି ଅଛି କି ଦିଅ ନହେଲେ ଟିକେ ତରଭୁଜ ମରୁଜ ଅଛି କି ଦିଅ ବଡିଟା ଟିକେ ଡିହାଇଡ୍ରେସନ ହଉ। केन तरमुज का ने मु जाउछु तमने स्प्राइट कोका कोला आनी देमी खाई की जीव ना आ पराले चले छु भिक मागते छुआ चोर उडा जा जा किछि नै